ܒܫܡܐ ܕܒܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ، ܐܡܝܢ. وإني أقول لكم: اسألوا تعطوا، اطلبوا تجدوا، اقرعوا يفتح لكم. لأن كل من يسأل ينال، ومن يطلب يجد، ومن يقرع يفتح له. فأي أب منكم إذا سأله ابنه سمكة أعطاه بدل السمكة حية، أو سأله بيضة أعطاه عقربا؟ فإذا كنتم أنتم الأشرار تعرفون أن تعطوا العطايا الصالحة لأبنائكم، فما أولى أباكم السماوي بأن يهب الروح القدس للذين يسألونه. وكان يطرد شيطانا أخرس، فلما خرج الشيطان تكلم الأخرس، فأعجب الجموع، على أن أناسا منهم قالوا: إنه ببعلزبول سيد الشياطين يطرد الشياطين. وطلب منه آخرون آية من السماء ليحرجوه، فعرف قصدهم فقال لهم: كل مملكة تنقسم على نفسها تخرب، وتنهار بيوتها بعضها على بعض. وإذا انقسم الشيطان أيضا على نفسه فكيف تثبت مملكته؟ فإنكم تقولون إني ببعلزبول أطرد الشياطين. فإن كنت أنا ببعلزبول أطرد الشياطين، فبمن يطردهم أبناؤكم؟ لذلك هم الذين سيحكمون عليكم. وأما إذا كنت بإصبع الله أطرد الشياطين، فقد وافاكم ملكوت الله. إذا كان القوي المتسلح يحرس داره فإن أمواله في أمان، ولكن إذا فاجأه من هو أقوى منه وغلبه، ينتزع ما كان يعتمد عليه من سلاح، ويوزع أسلابه. من لم يكن معي كان علي، ومن لم يجمع معي كان مبددا. ܫܠܡܐ ܘܫܝܢܐ ܡܢ ܟܠܘܟܘܢ. ܐܓܘ ܐܗܘ ܝܠܗ ܝܘܡܐ ܕ13 ܡܢ ܕܐܕܐ زمن ܦܢܛܩܘܣܛܝ ܕܟܐ ܐܡܪܚ ܠܗ زمن ܕܫܬܪܐ ܕܪܘܚܐ ܕܩܘܕܫܐ ܠܥܕܬܐ ܘتلاميذ، وأكيد ܠܟܠܝܢ. ܘܐܕܐ زمن ܐܗܘ ܝܠܗ أطول زمن ܒسنة الليتورجية ܕܝܕܢ حسب الكنيسة السريانية. ܒܐܕܐ ܥܐܕܐ ܐܘ ܒܐܕܐ ܚܕܒܫܒܐ ܕܥܝܐ ܠܢ ܥܕܬܐ ܕܥܒܕܚ، ܝܥܢܝ ܦܝܫܚ دائما متواصلين ܕܡܝܙܚ ܡܐ ܝܠܗ مهم والأهم. مهم ܝܠܗ أنه ܕܛܠܒܚ ܡܐ ܕܝܠܗ ܕܐܟܠܐ، ܕܫܬܝܐ، ܕܠܒܫܬܐ. مهم. حتى ܕܦܓܪܐ ܕܝܕܢ ܕܪܘ، ܕܦܫܛ، ܕܗܘܐ دائما بصحة ܚܬܪܬܐ ܘܒܣܡܬܐ ܘܫܦܝܪܬܐ. لكن ܦܐܫ دائما الأهم ܐܗܘ ܝܠܗ ܡܐ ܕܝܠܗ ܗܘܝܠܗ ܡܩܡܝ ܘܡܐ ܕܟܐ ܡܘܠܢ ܝܠܗ ܐܠܗܐ ܒܕܘܡ ܝܘܡܐ ܕܡܝܬܠܢ ܐܗܘ ܝܠܗ نعمة ܕܪܘܚܐ ܕܩܘܕܫܐ. نعمة ܕܪܘܚܐ ܕܩܘܕܫܐ ܕܟܐ ܫܒܩܐ ܦܓܪܢ ܘܚܝܢ ܘعلاقتܢ ܥܡ ܐܠܗܐ ܕܟܐ ܪܘܝܐ ܘܕܟܐ ܦܫܛܐ ܘܕܟܐ ܦܝܫܐ ܒܘܫ ܚܬܪܬܐ. ܘܕܡܚܦܛܚ ܠܐܕܝ ܨܘܪܬܐ ܕܐܠܗܐ ܕܟܐ ܡܚܠܩ ܠܗ ܒܓܘܢ، ܨܘܪܬܐ ܚܬܪܬܐ ܘܫܦܝܪܬܐ. ܒܐܕܐ ܡܬܠܐ ܕܟܐ ܡܝܗܒܠ ܡܪܢ ܕܝܠܗ ܟܐ ܐܡܪ ܟܢ ܐܚܬܘܢ ܐܢܫ̈ܐ ܚܪ̈ܝܒܐ ܟܕܝܬܘܢ ܕܗܘܝܬܘܢ ܚܠܩܝ̈ܬܐ ܚܬܝܪ̈ܐ ܘܫܦܝܪ̈ܐ ܕܝܠܝܟܘܢ ܕܟܐ ܛܠܒܝ. ܐܝܡܐ ܒܒܐ ܒܬ ܝܗܒܠ ܕܐ ܐܒܪܚ ܕܟܐ ܛܠܒ ܡܢܗ ܢܘܢܝܬܐ ܒܬ ܝܗܒܠ ܚܘܝܬܐ، ܠܘ ܐܝܡܐ ܕܛܠܒ ܡܢܗ ܒܥܬܐ ܒܬ ܝܗܒܠ ܥܩܪܒܐ. فܐܚܬܘܢ ܚܪ̈ܝܒܐ ܟܕܝܬܘܢ ܕܗܘܝܬܘܢ ܚܠܩܝ̈ܬܐ ܚܬܝܪ̈ܐ. فكم بالأحرى، كم ܒܘܫ ܙܘܕܐ، ܒܒܢ ܕܝܠܗ ܒܫܡܐ ܕܝܗܒܠ ܚܠܩܬܐ ܕܝܠܗ ܒܘܫ ܛܡ ܟܠܗ ܚܠܩܝ̈ܬܐ، نعمة ܕܪܘܚܐ ܩܕܝܫܐ. نعمة ܕܪܘܚܐ ܩܕܝܫܐ ܕܟܐ ܫܒܩܐ ܠܢ ܕܡܝܙܚ ܕܠܐ ܗܘܚ ܐܝܟ ܕܐܢܝ ܚܪ̈ܝܒܐ ܕܡܒܘܩܪܗ ܕܡܪܢ ܘܡܡܝܠܗ، ܐܘ ܡܒܘܕܠܗ حقيقة ܕܟܐ ܡܚܙܐ ܠܗ ܩܡܝܗܝ. ܡܪܢ ܕܡܦܘܪܛ ܠܗ ܣܛܢܐ ܡܚܪܣܐ ܘܚܪܣܐ ܕܝܠܗ ܟܐ ܡܚܟܐ، قسم ܡܢܗܢ ܒܕܝܗܢ ܟܐ ܡܝܐ لأنه ܐܗܘ ܣܛܢܐ ܝܠܗ ܘܒܪܝܫ ܕܣܛܢܐ ܟܐ ܡܦܠܛ ܣܛܢܐ. ܟܐ ܡܒܕܠܗܢ حقيقة، ܟܐ ܡܫܘܗܝ حقيقة. ܩܫܝ ܡܢܕܝ ܩܡܝܗܝ ܫܦܝܪܐ ܘܟܐ ܥܒܕܝ ܠܗ ܡܢܕܝ ܚܪܝܒܐ. ܐܓܘ ܥܕܬܐ ܟܐ ܕܥܝܐ ܠܢ ܕܠܐ ܗܘܚ ܐܝܟ ܕܐܢܝ ܐܢܫ̈ܐ سلبيين ܕܟܐ ܡܒܕܠܝ ܘܕܟܐ ܡܫܘܗܝ حقائق ܕܝܠܗ ܐܠܗܐ ܗܘܝܠܗ ܠܗ ܕܚܕܠܢ ܘܕܟܠܗ ܐܢܫ̈ܐ. أيضا قسم ܡܢܗܢ ܛܠܒ ܡܢܗ آية، ܛܠܒ ܡܢܗ ܐܕܝ ܐܬܘܬܐ ܕܡܫܡܐ، ܠܐ ܕܚܛܪ حتى ܕܝܗܒܠܗ ܡܐ ܕܟܐ ܛܠܒܝ، وإنما حتى ܕܡܓܪܒܝ ܠܗ، ܕܡܢܚܦܝ ܠܗ، حتى ܕܬܘܪܝ ܒܓܘܗ. ܘܗܕܟ ܗܡ ܐܚܢܝ ܚܝܢ ܡܢ ܩܠܬ̈ܐ يمكن ܐܚܢܝ ܐܚܪܢܐ ܟܐ ܛܠܒܚ ܡܢܕܝܢ̈ܐ ܕܡܢܚܦܚ ܐܚܪ̈ܢܐ، ܐܘ ܕܬܘܪܚ ܒܓܘܗܢ، ܐܘ ܕܡܒܝܢܚ، ܡܐ ܩܢ ܕܝܢܐ ܐܢܫ̈ܐ فاشلين. ܐܓܘ ܥܕܬܐ ܟܐ ܕܥܝܐ ܠܢ ܕܗܘ ܡܣܝܡܚ ܒܠܢ، وخاصة ܪܘܚܐ ܕܩܘܕܫܐ ܕܟܐ ܝܗܒܠ ܠܢ ܐܕܝ نعمة ܕܡܝܙܚ ܡܐ ܡܒܩܪܚ ܘܕܐܟܝ ܡܒܩܪܚ ܘܕܐܟܝ ܗܘܚ ܐܢܫ̈ܐ إيجابيين فعلا ܘܕܗܝܒܢ ܕܒܢܚ ܠܐ ܕܗܕܡܚ. أيضا ܡܫܝܚܐ ܟܐ ܡܘܠܦ ܠܢ ܒܕܐ ܡܬܠܐ، ܒܕܐ ܚܘܫܒܐ، ܒܐܢܝ ܬܘܢܝܬ̈ܐ، ܕܠܐ ܗܘܚ ܐܝܟ ܕܐܕܐ مملكة ܐܘ ܐܝܟ ܕܐܕܐ ܐܢܫܐ ܕܟܐ ܡܢܩܣܡ ܠܪܘܚܗ ܘܕܟܐ ܗܕܡ ܡܡܠܟܬܗ ܒܐܝܕܗ. ܝܥܢܝ ܕܗܝܒܢ، ܕدائما ܐܪܝܐ ܒܡܫܝܚܝܘܬܢ، ܐܪܝܐ ܒܗܝܡܢܘܬܢ، ܘܕܠܐ ܝܗܒܚ مجال ܕܣܛܢܐ ܕܡܛܐ ܥܠ فكرܢ ܘܕܡܛܐ ܥܠ ܒܪܘܚܢ ܘܕܗܝܒܗ ܕܡܩܣܡ ܠܢ ܘܕܗܝܒܗ ܕܡܒܠܒܠ ܠܢ. ܐܓܘ أكيدا ܒܐܢܝ ܬܘܢܝܬ̈ܐ دعوة ܝܠܗ ܕܚܕܠܢ ܘܕܥܕܬܢ أنه ܕܠܐ ܝܗܒܚ مجال ܘܕܦܝܫܚ دائما متحدة. أيضا ܚܕܐ دعوة ܕعائلة ܝܠܗ ܕܦܝܫܐ ܐܪܝܬܐ ܘܕܦܝܫܐ ܚܙܩܬܐ، ܘܕܠܐ ܝܗܒܐ مجال ܕܬܘܢܝܬ̈ܐ ܚܪܝܒ̈ܐ، ܕܟܠ فكر ܚܪܝܒܐ ܕܡܒܠܒܠ ܠܗ ܘܕܡܦܠܫ ܠܗ، لأنه ܨܘܪܬܐ ܕܟܡ ܝܗܒܠ ܠܗ ܐܠܗܐ عائلة ܬܘܬܘ ܚܕ ܦܓܪܐ ܘܪܘܚܐ ܚܕܐ. ܐܓܘ ܚܝܠ تحديات ܐܝܬ، ܐܓܘ ܚܝܠ ܡܢܕܝܢ̈ܐ ܫܒܩܝ ܕܡܦܪܦܫܐ ܐܕܝ عائلة وفعلا ܕܡܒܪܒܙܐ ܘܕܒܕܝܐ ܟܡܩܣܡܐ ܠܪܘܚܗ. فܐܓܘ ܐܗܐ ܝܠܗ دعوة ܕܡܣܝܡܚ ܒܠܢ ܒܘܫ ܚܝܠ ܘܒܘܫ ܚܝܠ مع تحديات التكنولوجيا، مع تحديات الذكاء الاصطناعي، مع تحديات ܚܝܠܐ، ܕܡܣܝܡܚ ܒܠܢ ܦܝܫܚ ܟܐ ܝܗܒܚ مجال ܕܪܘܚܐ ܕܩܘܕܫܐ ܐܗܘ ܕܡܘܠܦ ܠܢ ܘܐܗܘ ܡܥܢ ܠܢ ܘܐܗܘ ܡܩܘܝ ܠܢ، ܕܗܝܒܢ ܕܡܘܓܚ ܟܠ ܐܢܝ تحديات. بالنهاية ܒܕ ܐܡܪܚ أنه ܕܐܡܝܪܗ ܡܪܢ بنهاية ܬܘܢܝܗ، ܡܢ ܕܠܐ ܝܠܗ ܡܢܝ أكيدا ܦܐܫ ضدي، ܘܡܢ ܕܠܐ ܟܐ ܓܡܥ ܡܢܝ ܐܗܘ ܝܠܗ ܡܒܪܒܙܢܐ. فܐܓܘ دعوة ܝܠܗ أنه ܕܡܚܦܛܚ ܠعوائل ܕܝܕܢ ܘܫܒܩܚ دائما ܓܡܝܥܐ ܘܠܝܡܐ ܡܢ ܡܫܝܚܐ، ܘܕܐܗܘ ܡܒܪܟ ܠܢ ܘܐܗܘ ܡܩܘܝ ܠܢ ܘܐܗܘ ܡܙܝܕ ܠܢ، ܘܐܗܘ ܒܬ ܝܗܒܠ ܠܢ ܐܕܝ نعمة ܕܗܝܒܢ ܕܡܚܦܛܚ ܠܐܕܝ ܨܘܪܬܐ ܕܟܡ ܝܗܒܠ ܠܗ ܒܒܐ ܐܠܗܐ، ܨܘܪܬܐ ܫܦܝܪܬܐ ܘܒܪܝܟܬܐ، ودائما مسؤولية ܒܒܐ ܘܐܡܐ ܕܡܚܦܛܝ ܝܠܝܗܢ تربية ܘܕܡܕܪܝܗܢ ܘܕܡܥܝܢܝܗܢ ܘܡܪܘܝܗܢ بنعمة ܘܩܡܐ ودائما ܩܡܝ ܐܠܗܐ. ܒܗܕܐ زمن ܕܪܘܚܐ ܕܩܘܕܫܐ دائما ܥܕܬܐ ܕܥܝܐ ܠܢ ܟܠܝܗܢ ܬܘܢܝܬ̈ܐ ܘܟܠܝܗܢ أناجيل ܕܩܪܚܢ ܒܗܕܐ ܥܐܕܐ، ܕܝܗܒܚ مجال ܕܐܕܐ ܪܘܚܐ ܕܩܘܕܫܐ ܕܡܫܓܠ ܒܓܘܢ. ܘܐܓܘ ܚܝܠ ܡܚܘܟܝܬ̈ܐ، ܐܓܘ ܚܝܠ مواقف ܕܚܙܚܢ أنه ܕܐܟܝ ܗܝܒܢ ܕܝܗܒܚ مجال ܕܪܘܚܐ ܕܩܘܕܫܐ ܕܡܫܓܠ ܒܓܘܢ، ܘܕܗܝܒܢ فعلا ܕܩܪܚ بسفر ܕأعمال الرسل أيضا أنه ܕܐܟܝ ܥܕܬܐ ܡܫܘܓܠ ܠܗ بقوة ܕܪܘܚܐ ܕܩܘܕܫܐ ܘܕܐܟܝ ܦܬܚ ܠܗ ܪܘܚܗ ܘܕܐܟܝ ܗܝܒܢ، ܕܐܟܝ ܡܗܝܒܢ ܕܩܒܠܐ. مثلا ܚܕ ܡܚܘܟܝܬܐ ܕܩܪܚ بسفر أعمال الرسل، ܐܗܘ ܝܠܗ ܕܐܟܝ ܦܛܪܘܣ ܟܐ ܐܬܐ ܠܗ ܒܚܠܡܐ ܐܕܝ ܐܝܟ ܚܢܓܢ̈ܐ، ܐܝܟ ܡܠܝܬܐ ܡܚܝܠܐ أنواع حيوانات، ܝܥܢܝ ܕܝܗܘܐ ܛܗܪܐ ܘܠܐ ܝܗܘܐ ܛܗܪܐ، ܘܟܣܝܪ ܐܟܠܗ ܘܠܐ ܟܣܝܪ ܐܟܠܗܢ، ܘܟܡܫܟܟ ܦܛܪܘܣ أنه ܐܟܠ ܘܠܐ ܐܟܠ، ܟܐ ܐܬܐ ܠܗ ܩܠܐ ܡܫܡܗ ܟܐ ܐܡܝܪܗ ܡܐ ܕܟܡ ܩܕܡ ܠܗ ܐܠܗܐ ܐܗܘ ܝܠܗ ܟܠܗ ܛܗܪ ܘܐܗܘ ܝܠܗ ܐܝܒܘܚ ܕܚܠܬ ܡܟܠ ܡܢܕܝ ܕܝܠܗ ܡܩܘܕܡܐ ܡܢ ܐܠܗܐ. ܒܗܕܟ ܦܐܫ ܠܗ ܦܛܪܘܣ ܫܠܝܚܐ ܐܕܝ قوة ܕܡܝܙ أنه ܡܐ ܕܝܠܗ ܟܐ ܐܬܐ ܠܗ ܡܢ ܐܠܗܐ ܐܗܘ ܝܠܗ ܟܠ ܐܢܫܐ ܘܟܠ ܡܢܕܝ ܦܝܫ ܠܗ ܡܚܘܠܐ ܩܝ، لأنه ܡܢܕܝ ܕܟܐ ܝܥܠ ܕܟܐ ܐܡܪܚ ܦܓܪܐ ܕܐܢܫܐ ܠܐ ܟܡ ܢܓܣ ܠܗ، لكن ܡܐ ܕܟܐ ܦܠܛ ܡܟܡ ܐܢܫܐ ܐܗܘ ܝܠܗ ܕܟܡ ܢܓܣ ܠܗ. ܐܢܝ ܬܘܢܝܬ̈ܐ ܕܟܐ ܡܘܠܦ ܠܢ ܝܢܐ ܒܓܘܗܢ ܡܪܢ ܐܓܘ أيضا ܕܡܝܙܚ ܚܝܢܢ ܡܐ ܐܝܒܗ ܕܝܥܠ ܠܢܬܝܬܢ ܠܐ ܟܡ ܦܐܣ ܠܢ، لكن ܡܐ ܕܡܦܠܛ ܬܘܢܝܬܢ ܐܗܘ ܝܠܗ ܕܟܡ ܦܐܣ ܠܢ ܘܐܗܘ ܝܠܗ ܕܟܐ ܫܒܩ ܠܢ ܐܢܫ̈ܐ ܚܪ̈ܝܒܐ. ܕܡܢܬܒܗܚ ܚܝܠܐ ܠܡܢܕܝܢ̈ܐ ܕܦܠܛܝ ܡܟܡܢ. ܚܝܠܐ ܡܢ ܢܩܠܬ̈ܐ ܟܐ ܦܝܫܚ دائما ܐܚܢܝ ܟܡ ܒܪܒܪܚ ܘܟܐ ܦܝܫܚ ܟܡ ܚܟܚ ܚܝܠܐ ܡܢܕܝܢ̈ܐ، ويمكن ܟܐ ܡܬܚ إشاعات ܘܟܐ ܡܬܚ دعايات ܘܟܐ ܡܬܚ ܡܢ ܕܐܟܐ ܘܡܢ ܬܡܐ، بدون ܡܐ ܕܡܝܙܚ، بدون ܡܐ ܕܝܗܒܚ ܢܗܬܢ أنه ܐܢܝ ܗܕܐ ܡܢܕܝ ܕܟܡ ܫܡܥܚ ܠܗ ܒܡܚܩܐ ܝܠܗ، ܠܐ ܝܠܗ ܒܡܚܩܐ، ܟܐ ܒܢܐ ܘܠܐ ܟܐ ܗܕܡ، ܟܐ ܡܪܘܐ ܘܠܐ ܟܐ ܡܢܩܨ. ܗܕܟ دائما ܦܝܫ ܠܢ ܐܕܝ نعمة ܕܪܘܚܐ ܕܩܘܕܫܐ حتى ܕܝܗܒܐ ܠܢ قوة ܕܡܝܙܚ ܡܐ ܕܝܠܗ، ܡܐ ܕܐܝܒܢ ܕܒܢܚ ܚܕܕܐ ܒܓܘܗ. ܬܘܢܝ̈ܬܐ ܒܣܝܡ̈ܐ، ܬܘܢܝ̈ܬܐ ܫܦܝܪ̈ܐ، ܬܘܢܝ̈ܬܐ ܕܟܗܘܝ فعلا ܐܕܝ نعمة ܕܐ ܡܢ ܕܟܫܡܥ ܠܗ، ܡܢ ܕܝܠܗ ܚܕܪܘܢܢ، ܡܢ ܕܝܠܗ ܡܢܢ. ܘدائما ܬܘܢܝ̈ܬܢ ܫܬ ܗܘܝ ܐܣܝܪ̈ܐ ܒܫܘܠܠ̈ܐ ܒܪ̈ܝܟܐ، ܫܘܠܠ̈ܐ يمكن ܢܩܠܬܐ ܟܗܘܝ ܙܥܘܪ̈ܐ، ܢܩܠܬܐ ܟܗܘܝ ܚܝܠܐ، يمكن ܠܐ ܠܥܝܢܐ، لكن ܐܢܝ ܫܘܠܠ̈ܐ ܙܥܘܪ̈ܐ، ܐܢܝ ܫܘܠܠ̈ܐ ܠܐ ܟܗܘܝ ܠܥܝܢܐ، ܡܪܢ ܐܗܘ ܒܝܗܢ ܘܐܗܘ ܡܒܪܟܢ. ܘܫܬ ܗܘܝ ܠܢ دائما ܐܕܝ نعمة ܠܐ، ܝܥܢܝ ܕܟܡ ܐܚ ܒقدراتܢ ܘܠܐ بعضلاتܢ ܐܚܢܝ ܒܬ ܗܝܒܢ ܕܥܒܕܚ ܡܢܕܝܢ̈ܐ، لكن دائما بنعمة ܕܪܘܚܐ ܕܩܘܕܫܐ ܐܠܗܐ ܕܟܗܘܐ ܠܢ ܝܠܗ. ܫܬ ܗܘܝ ܠܢ ܐܕܝ ثقة، ܘܫܬ ܗܘܝ ܠܢ ܐܕܐ دائما قوة أنه ܡܪܢ ܡܢܢ ܝܠܗ ܘܡܪܢ ܐܗܘ ܟܡܘܠܦ ܠܢ، ܐܗܘ ܟܡܥܢܢ حتى ܕܗܝܒܢ ܕܡܟܡܠܚ ܚܫܒܘܢܗ ܘإرادته ܒܚܝܝܢܢ، ܒܫܘܠܠܝܢܢ، ܒܟܠ ܐܢܫܐ ܕܟܡܠܬܩܚ ܒܓܘܗ. ܐܗܘ ܝܠܗ ܡܢܢ دائما، ܫܬ ܠܐ ܙܕܥܚ، ܫܬ ܗܘܝ ܠܢ ܐܕܐ رجاء، ܫܬ ܗܘܝ ܠܢ ܐܕܝ قوة ونعمة ܕܡܟܡܠܚ ܐܘܪܚܢ ܘܐܚܢܝ ܐܪܝ ܒܓܘܗ ܘܐܚܢܝ ܐܣܝܪ̈ܐ ܒܓܘܗ، لأنه ܐܗܘ دائما ܟܝܠܗ ܡܢܢ ܘܠܐ ܟܢܫܝ ܠܢ ܘܠܐ ܟܥܝܦ ܠܢ. ܦܡ ܗܕܟ دائما ܟܦܝܫܝ ܬܘܢܝ̈ܬܐ ܕܡܪܢ ܚܕ ܐܟܠܐ ܪܘܚܢܝܐ ܕܦܓܪܢ ܘܕܪܘܚܢ ܘܕܟܠ ܚܝܢ ܕܕܡܠܚ ܡܢܗ ܘܕܗܝܒܢ دائما ܕܡܒܣܡܚ ܒܬܘܢܝ̈ܬܗ ܘܕܗܝܒܢ ܕܕܪܘܚ ܒܬܘܢܝ̈ܬܗ ܘܕܗܝܒܢ ܡܩܘܚ ܪ̈ܘܚܬܢ ܒܬܘܢܝ̈ܬܗ. مزامير ܚܝܠܐ ܟܡ ܘܟܡ ܚܟܐ عن ܡܐ ܩܡ ܕܝܠܗ مهم أنه ܬܘܝܐ ܬܘܢܝܬܐ ܕܡܪܢ ܐܝܟ ܠܗܬܐ، ܐܝܟ دائما ܫܗܝܪܐ ܠܬܘܢܝܐ ܕܡܪܢ، ܟܡ ܓܙܡܪܚ ܒܬܘܢܝܐ ܕܡܪܢ، ܟܡ ܬܚܪܚ ܒܬܘܢܝܐ ܕܡܪܢ، ܘܦܝܫܝ دائما ܬܘܢܝܐ ܕܡܪܢ ܒܒܠܢ ܘܒܦܟܪܢ، ܘܕܗܝܒܢ ܐܢܗܐ ܕܓܠܒܝ ܠܟܠ ܐܚܪܝܘܬܐ، ܟܠ ܣܛܢܐ ܕܒܥܝ ܕܡܫܚܠܦ ܘܒܥܝ ܕيمكن ܡܫܟܟ ܠܢ ܒܚܝܠܐ ܡܢܕܝܢ̈ܐ ܕܟܗܘܐ ܠܢ ܝܢܐ ܡܪܢ. ܗܕܟ مطلوب ܝܠܗ ܡܢܢ دائما ܐܕܝ ܫܗܪܬܐ، دائما ܐܕܝ ܣܡܟܬܐ، ܘدائما ܐܕܐ ܟܡ ܐܚ ܠܗ جهوزية واستعداد أنه ܕܠܐ ܗܘܚ مجال ܕܐ ܣܛܢܐ ܕܡܒܠܒܠ فكرܢ ܘܠܐ ܝܥܢܝ ܡܘܒܠ ܠܢ ܠܕܘܟܘܬܐ ܕܠܐ ܟܒܥܝܗ ܡܪܢ ܘܕܠܐ ܟܒܥܐ ܠܗ أصلا ܐܢܫܘܬܐ. ܐܓܘ ܐܡܝܪܢ تحديات ܚܝܠܐ ܝܢܐ، ܐܓܘ يمكن ܠܐ ܦܝܫ ܠܗ ܣܛܢܐ، يمكن ܓܘ ܚܝܠܐ رسالة ܟܐܬܝܐ ܠܢ، يمكن message ܟܐܬܝ ܠܢ ܡܢ ܕܐܟܐ ܡܢ ܬܡܐ، ܟܡܒܠܒܠ فكرܢ ܘܫܒܩ ܠܢ ܕܡܦܬܟܪܚ تفكيرات ܚܝܠܐ ܠܐ ܫܦܝܪ̈ܐ ܘܚܪܝܒ̈ܐ. ܒنعمة ܕܪܘܚܐ ܕܩܕܝܫܐ، ܡܐ ܩܕ ܕܝܗܒܚ مجال ܕܐܕܐ ܪܘܚܐ ܩܕܝܫܐ ܕܝܠܗ ܐܠܗܐ ܗܘܐ ܠܢ ܝܠܗ ܡܝܘܡܐ ܕܡܥܡܘܕܝܬܢ، ܘܕܝܠܗ دائما ܡܢܢ ܘܕܠܐ ܟܢܫܝ ܠܢ، ܘܐܡܐ ܕܢܦܠܚ ܐܗܘ ܟܡܩܝܡ ܠܢ، ܐܡܐ ܕܚܛܚ ܐܗܘ ܟܡܣܡܚ ܠܢ ܘܐܗܘ ܟܗܘܐ ܠܢ نعمة ܕܬܘܚ ܒܓܘܗ ܒܬ ܩܘܚ ܘܒܓܘܗ ܒܬ ܗܝܒܢ ܕܡܟܡܠܚ ܐܕܝ ܐܘܪܚܢ، ܘܕܗܝܒܢ ܒܕܪܢ ܕܡܢ ܬܘܚ ܕܡܚܦܨܚ ܠܐܕܝ ܨܘܪܬܐ ܕܟܡܗܘܐ ܠܢ ܝܠܗ ܐܠܗܐ ܒܣܦܪܐ ܕتكوين، ܡܒܕܘܐ ܕخليقة، ܡܒܕܘܐ ܐܡܝܪܗ ܠܨܘܪܬܝ ܟܡܚܠܩ ܢܝ، ܩܢܘܐ ܘذكر وأنثى ܟܡܚܠܩ ܢܝܗܝ. ܗܕܟ ܐܓܘ ܒܒܐ ܘܐܡܐ مطلوب ܝܠܗ ܡܢܗܢ ܕܡܚܦܨܝ ܠܐܕܝ ܨܘܪܬܐ، ܨܘܪܬܐ ܕأبوة ܘܨܘܪܬܐ ܕأمومة، ܕܟܡܗܘܐ ܠܗܢ ܝܠܗ ܐܠܗܐ، ܘفعلا ܕܥܒܕܝ ܟܠ جهد ܕܫܒܩܝ ܝܠܝܗܢ ܐܢܫ̈ܐ، ܝܠ̈ܐ ܒܪ̈ܝܟܐ، ܝܠ̈ܐ ܕܐܠܗܐ، ܟܗܘܝ ܐܕܝ شهادة أيضا ܐܢܗܢ ܕܐ ܨܘܪܬܐ ܕܐܠܗܐ ܫܦܝܪܐ ܘܒܪܝܟܐ ܘܒܣܝܡܐ، ܟܠܝܗܢ ܫܘܠܠ̈ܐ ܕܟܥܝܫܝܗܢ، ܟܠܝܗܢ مواقف ܕܟܥܒܕܝܗܢ، ܡܚܘܪܘܬܢ، أصدقاء، ܡܢܫܘܬܢ، ܘحتى ܡܢ ܢܘܟܪ̈ܝܐ ܕܠܐ ܟܝܕܥܝܗܢ. ܡܪܢ ܐܡܝܪܗ ܪܚܘܡܘ ܥܕܘܝܟܘܢ، ܕܐܟܝ ܐܢܐ ܟܡܪܚܡ ܠܘܟܘܢ، ܗܕܟ ܪܚܘܡܘ ܚܕܕܐ، حتى ܡܢ ܕܩܫܘܟܘܢ ܒܬ ܐܡܪ ܚܘܪܘ ܡܐ ܩܢܕܐ ܟܪܚܡܝ ܚܕ ܕܐܚܪܢܐ. ܘܐܕܝ ܝܠܗ شهادة ܕܟܗܘܚ ܠܗ، ܘܐܕܝ ܝܠܗ بشرى ܕܟܡܗܘܐ ܠܢ ܝܠܗ ܡܪܢ، ܘܐܓܘ ܕܟܥܓܒ ܠܗ أيضا ܥܕܬܐ ܕܗܘܐ ܠܗ ܕܟܠ ܥܠܡܐ، ܕܪܚܡܚ ܚܕ ܠܐܚܪܢܐ، ܗܘ ܡܢܢ، ܗܘ ܡܠܬܢ، ܗܘ ܡܢ ܕܝܠܗ ܢܘܟܪܝܐ، ܡܢ ܕܝܠܗ بحاجة، ܕܪܚܡܚ ܠܗ ܘܕܡܥܝܢܚ ܠܗ، ܘܕܗܘܝ ܠܢ ܐܕܝ ܦܫܛܬܐ ܕܐܝܕܐ، ܦܫܛܬܐ ܕܬܘܢܝܬܐ، ܦܫܛܬܐ ܕمساعدة، ܕܠܐ ܐܪܚ ܪܘܚܢ ܐܡܐ ܕܚܙܚ ܐܢܫܐ ܣܢܝܩܐ ܠܡܢܕܝ ܕܝܒܢ ܕܡܥܝܢܚ ܠܗ ܒܓܘܗ ܡܥܝܢܚ ܠܗ، ܘܐܚܢܝ ܡܠܝܐ ܡܢ ܕܐܕܝ ܪܚܡܘܬܐ ܕܡܪܢ ܕܟܡܘܠܦ ܠܢ ܝܠܗ، ܘܕܟ دائما ܐܗܘ ܟܡܥܢܢ حتى ܕܦܠܚܚ ܘحتى ܕܡܩܘܚ ܚܕܕܐ ܘܡܩܘܚ ܫܡܗ ܦܐܫ ܡܘܓܕܐ ܒܟܠ ܕܘܟܐ ܘܒܟܠ ܐܬܪܐ ܘܒܟܠ ܙܒܢܐ. ܐܡܝܢ.